መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ምንለ እት መዲነት አስመረ ለሀለ ስቱድዮ ቴሌቪዝዮን ኤሪትርየ እግል ዮም ለዳለ አክባር እግል ልትቀደም ቱ፣ ከሰልፍ ክሉ ለዐባይ ርእሱ። ዲብ አቅሊም ቅብለት በሐር ቀየሕ እግል አትሓደሮት 17.6 ሚልዮን ናቅፋ ፋግረ። እት ምዴርየት አርዐተ ሰለስ መድረሰት ሐዳይስ ተሐረያ። እት መዲነት ዐዲ ቀይሕ ዐነድር ማይ ልትበደል ወዐዳት ልትወዘዕ ሀላ። አርሜንያ ወአዘርባጃን እግል ሰልፍ ኢነት ዐመልየት መትበደል አስሪን አንበተያ። ርኢስ ውዘራእ ብሪጣንያ ዲብ ህንድ ዝያረት እግል ሊደ ክምሰል ተሐበረ። ሐሽም እርሃብ ቦኮ ሐራም ናይላ ዐዝገዮም 400 ደራሳይ መስኡልየት ረፍዐ። ሓይሳም ሙተቅብላትና ዲብ ተፋሲል አክባር እግል ንእቴ። ውዛረት ዐመል ወረዓየት እጅትማዕየት እትለ ሰነት እለ፣ ዲብ አቅሊም ቅብላት በሐር ቀያሕ፣ እግል ሰዳይት ዓይላት ሹሀዳ፣ ምሔርበት ምስኩናም ሐርብ፣ እተ ክምሰልሁመ የታይም ወምስኩናም ወደገልል ለረፈዕ ዓይላት እግል ልትሐደረ 17.6 ሚልዮን ናቅፋ አፍገረት። ወኪል ፈርዕ ለውዛረት አሰይድ እስማዒል ዑስማን እግል ኤሪና እተ ሀበየ ሐብሬ፣ ለዐበ ክፋል ናይላ ሰዳየት ዲብ ደፍዕ ሰዳየት ዓይላት ሹሀዳ ወምስኩናም ሐርብ ክምሰል ወዐለ ሸርሐ። እት ምዴርየት ፈሮ፣ አፍዐበት፣ ባጽዕ፣ ገልዓሎ፣ ናቅፋ፣ ሽዕብ፣ አዶብሐ ወደህላክ ለሰርገላ በራምጃት አትሓደሮት የታይም፣ ደገልል ወምስኩናም ለረፍዐ 147 ዓይላት ዕዉት ክምሰል ዐለ እንዴ ሐበረ አሰይድ እስማዒል፣ ለእብ ንዋይ መጽዕን ወመቶር ለአለቡ ጅላብ ለሐድረያ ዓይላት ቀደም እላ እብ እዳራት ደዋይሕ ለትሌለያ ክምሰልተን አትአመረ። አሰይድ እስማዒል እንዴ አትለ፣ ቀደም እለ ለናይ አትሓደሮት በራምጃት ምስለ ዓይላት ለነብሮ እቱ ድዋር እበ ገይስ እብ ንዋይ ወመጽዕን ሌጠ ክምሰል ዐለ እንዴ ሐበረ፣ ዲብ ምዴርየት ደህላክ ላኪን ለሓለት ፍንቲት ሰበት ተ፣ መቶር ለአለበን ጅላብ ክምሰል ተሐረ አፍሀመ። እት ደንጎበ ህዬ አሰይድ እስማዒል፣ እሊ ዒን እተይ እንዴ ረከብከ፣ ርሕከ ናይ ቀዲር በራምጅ መትነፋዕ እብ ዋጅብ እንዴ ሸቀው መናበረቶም እግል ለአስኑ ወምን መታካይ እደ ብዕዳም እግል ልድሐኖ እግል ልክደሞ እንዴ አትፋቀደ፣ እዳራት ወሙጅተማዕ መታብዐት ወአትናያት እግል ሊደው እግሎም ትፋነ። እትረሃ እዳረት ደዋይሕ ቢሓይተ ወራሞደ እዳረት ደዋይሕ ጢዖ ምዴርየት አራዕተ ሰለስ መድረሰት ሐዳይስ ደሐረየ። እለን እብ ጀብሀት መዳፍዐት ምፍጋር ጸሓይ ለትበነየ 4.5 ሚልዮን ናቅፈ ለፈግረ እግለን መዳርስ ክልኤ ናይ አወለይት ወሐቴ ረውደት ተ። እት ዐደት መድሐረት ለመዳርስ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ አስመዐያ ከሊመት፣ አሳስ ክዳማት እጅትማዕየት አዳለዮት ናይ አውለውያት አውለውየት ክምሰልቱ እንዴ ሐበረ፣ ለመዳርስ ፍገሪት ናይ እሊ ሀደፍ እሊ እግል ልትሐቀቅ ዲብ ክሉ ድዋራት ልሰርገል ለጸንሐት በርናምጅ ዐማር ክምሰልተን እንዴ ሐበረ፣ ቅያስ መሻረከት ዲብ ዐግሎ ተዕሊም ዲብ ዐበዮት ለልህለ እግለን ዶር ቀሊል ክምሰል ኢኮን ሸርሐ። ብንየት ናይለ መአሰሰት ተዕሊም ለጸንሐ ጭብ አፍሱል ክም አርሀ እንዴ ሐበረ፣ ሙዲር ምዴርየት አራዕተ አሰይድ ሀብተአብ ገብረአብ እብ ጀህቱ፣ ሸዐብ መጦር ቅዋት ድፋዕ እንዴ ባጥረ ለአርአየ መሻረከት ሐመደ። ስካን እብ ጀህቶም፣ ለመዳርስ አጀኒቶም ምን ቅሩብ በክት ተዕሊም እግል ልርከቦ ሰበት ሰዴ፣ እብ ዋጅብ ክምሰል ልትነፍዖ ቡ አከደው። ሰነት ድራሰት ሰነት 1991 ወሰነት 1992 ሐድ 30 አንሳት ለብእቶም 130 ደራሳይ ለትትከበት ሐቲ መድረሰት አወለይት ደረጀት ሌጣ ለዐለ እለ ምዲርየት አርዐተ፣ ዲብ ሰነት ድራሰት 2019 ወ2020 ብዝሒ ደራሳይ 613 አንሳት ለብእቶም ሐድ 3000 ደራሳይ፣ ብዝሒ መአሰሳት ተዕሊም ህዬ 28 ክምሰል ባጽሐ ወሳይቅ ፈርዕ ውዛረት ተዕሊም ናይለ ምዲርየት ለአፍህም። እት መዲነት ዐዲ ቀይሕ ክዳማት ማይ ጽሩይ እግል ለህሌ ወልፍያሕ ሰኒ ብዙሕ በህለ ስኒን ብዙሕ ለሸቀ ዐነድር ልትበደል ወዐዳዳት ልትዋዘዕ ሀለ። እስክ እለ ለሰርገለ ሽቅል ዝያድ 1120 ምትር ዐነድር ገዲም እብ ሐዲስ ክም በደለ፣ 2500 ምትር ለትፈናተ ቅያስ ለቡ ዐነድር ሐዲስ ክም ትመደደ፣ እተ ክምሰልሁመ 146 ዐዳዳት ሐዲስ ክምሰል ትዋዘዐ መስኡል ክዳማት ተውዜዕ ማይ ለመዲነት አሰይድ ዘርአይ ክብረአብ ሸርሐ። እምበል እሊ፣ ዲበ መዲነት ዲብ ሐድ 16 ኪሎ ሜትር ምነ ህሌት ባስከት ለልትበገስ ዐነድር ማይ ክምሰል ትጀደደ፣ ምን መሐዝ ዐዲ ወገረ ዲብ ኩልየት ተጃረት ወዕሉም እጅትማዒ ለትመደደ ሐድ 2 ኪሎ ሜትር ናይ 110 ሚሊ ሜትር ዐነድር እብ ዋጅብ እንደ ትደፈነ ደማነቱ ክምሰል ተአከደት፣ ክዳማት ማይ ናይለ ኩልየት ክምሰል ተአከደ አሰይድ ዘርአይ ወሰከ። 80 ምእተይት ምን ሸዐብ ዐዲ በህለት ምን ዐዲ መዲነት ዐዲ ቀይሕ ምን ማሱራት ክምሰል ሰቴ፣ ዲብ ባካትለ መዲነት ለህለ ደገጊት እብ እዴ ለተሀምብክ እብ ጀነሬተር ወብዕድ አላት ማይ ጽሩይ ክምሰል ረክበያ እንደ ሐበረ፣ ለተርፈ ደገጊት እሊ ለመስል መሻርዕ እግል ልዳሌ እለን ጅህድ ክምሰል ለአተላሌ እንደ ሐበረ፣ አስክ እላ ዶል እላ ህዬኒ እብ ቦጣት ልትወዘዕ ክምሰል ሀለ ሐበረ። ምን ሻቀለ ክዳማት ተውዚዕ ማይ መዲነት ዐዲ ቀይሕ ሻብ ናስር አሕመድዲን እብ ጀህቱ፣ ለአግደ ሀደፍ ሸዐብ ክዳማት ማይ ጽሩይ ክምሰል ረክብ እግል ልግበእ ሰበት ቱ፣ በርናምጅ እብ ተስትህል እንደ ትጸበጠ ልትሰርገል ክምሰል ሀለ አፍሀመ። መትናፍዐት እብ ጀህቶም፣ ዲበ ሐልፈያ ሰኖታት ለጸንሐ መሕገዝ እንደ ዘክረው፣ እበ ገብአ ሰናይ ርሄት ክምሰል ረክበው ሸርሐው። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል፣ ዲብ ዮም 12 ዲሰምበር እግል አንፋር መሕበር መንጠቀት አውሮጳ ምን ቃብል ሰሚናር ወዴት እለን። ለሰሚናር ዲብ ሐድረት ሓለት ዐድና ወአድዋርና፣ መሃም መርሐለት ሐዳስ በራምጃት ሰነት 2021 ወዶር መሕበር ወአንፋር ዲብ ፊራሩ እቅትሳድ ወጠን ለረከዘ ዐለ። ዲበ ሰሚናር ዲብ ስዕ ደውለት አውሮጳ ሰዕ መዲነት ለሸቅያ መማቅርሐት ጀሀት ወአፍረዓት ወአቅሳም ለብእተን ዝያድ 400 አንፋር ሻረከየ። እት ምዴርየት መንደፈራ መዋጥኒን ዲብ ሐረት አብያቶም ለሰርገለው ወራታት ዐማር ሐምለ ወፈዋክህ ለትትሐመድ ፍገሪት ትትረከብ ምኑ ክምሰል ህሌት መክተብ ውዛረት ሐርስ ዲበ ምዴርየት አትአመረ። እተ መክተብ በዐል መቅደረት ሐምለ ወፈዋክህ አሰይድ ክብረአብ ግርማይ፣ ምን ሰነት 2019 ለዲብ ባካት አብያት ናይ ማይ አርዛቅ ለቦም ስካን መዲነት መንደፈራ፣ ሸትል ሐምለ ወፈዋክህ እንደ ሀብኦም፣ ናይ ዐማር መባደራት እግል ልንስኦ አትናያት ክምሰል ገብአ ሸርሐ። ሀደፍለ በርናምጅ መዋጥኒን፣ ዲብ አርድ ሑድ አግቡይ መትነፋዕ ማይ ራትዕ እንደ ተበዐው፣ እብ ተካሊፍ ሑድ ጠለባት ሙነት ቀዘ ዓይላቶም እግል ለአትምሞ ክምሰልቱ እንደ ሐበረ ሰይድ ክብረአብ፣ ዮም ዓመት እግል ዝያድ 30 ዲብ ዐማር አፍያት ለከድሞ ሰብ ጀራዲን ለትፈናተ ሸትል ሐምለ ወፈዋክህ ክምሰል ተሀየበ ሐበረ። እት ሒን ከረም ዲብ ባስካት ለከዘናያሁ ማይ እብ ዋጅብ እንደ ትነፈዐያ፣ ሐምለ ወፈዋክህ ለዐምራ ዐለያ ማልህለያ አሰይደ ሂማን ስበህቱ ወአሰይደ ብላሌ ሽመንዲ ዲበ ሀበያሁ ረአይ፣ ውዛረት ሐርስ እበ ወዴቱ እለን ናይ ሸትል ሰዳየት እሊ ወክድ እሊ ሐምለ እንደ አፍረያ ምን ሽፍረን እንደ ሐልፈያ ዲብ ድዋረን ክምሰል ዐደያ ሸርሐያ። እብ አሳስ መቅደረት ሐርስ ለትገብእ መታብዐት ወለልትሀየብ ተእሂል ምህናት፣ ዲብ ፍገሪትለ ሰርገል ለህለው ዐማር ዶር ዐቢ ክምሰል ቡ እንደ ሐበረያ፣ ክል ዓይላት መባደረት እንደ ነስአት ሐድ ቅድረታ እግል ተአፍሬ ትፋነያ። ሓይሳም ሙተቅብለትና መታብዐትኩም ዲብ ነሐምድ፣ አዜ ዲብ አክባር ካርጅ እግል ነዐዴኩም ቱ። አርሜንያ ወአዘርባጃን እብ ቀድየት እቅሊም ናግሮኖ ካራባክ መደት ስስ ሳምን ለወደያሁ መትባዳል ዘብጥ አስለሐት ክቡድ ወሰዋሪክ እትፋቅያት አብጠሮት ዘብጥ ሐቆ ትባጽሐት፣ እግል ሰልፍ ኢነት ዐመልየት መትባዳል አስሪን ክምሰል አንበተያ ልትሸረሕ ሀለ። ክልኤ ለደውለት ማለ 14 ዲሰምበር ዐስሮታት አሲሪን ሐርብ ክምሰል ባደለያ ወዐመልየት እግል ተአተላሌ ክምሰልቱ ውዛረት ድፋዕ ሩስያ ሐበረት። በዐል ምግብ ላተ ሩስያ ሐድ 2000 ዴሽ ሕፍዝ ሰላም ዲብ እቅሊም ናግሮኖ ካራባክ እት ፍርት ክምሰል ህሌት ልትአመር። ለዲብ ዮም 10 ኖቨምበር ለትባጽሐት እትፋቅየት ሄኒ፣ ዲበ በዝሕ ክፋል ናይለ እቅሊም ሕሽምት ምንመ ህሌት፣ ለአልፍ በህለት ለሐልፋ ሰነብት ዲብ ድዋራት ሕዱድ በህለት ሕዱድ ክምሰል ከየደት ማለት ፈቀድ። አርሜንያ ወአዘርባጃን እብ ኪደትለ እትፋቅየት ሕድ ለሐምያ ክምሰል ህለያ ምን ቅሩብ ለደልወን ሙተቅብለት ለሐብሮ። ዲበ ምን ዮም 27 ሴፕተምበር እስክ 10 ኖቨምበር፣ ፍንጌ ዴሽ ክልኤ ለደውለት ለአተላለ ድግሽ፣ ምነ ክልኤ ለጅህት ሐድ 5000 ነፈር ክምሰል ቀተለው፣ ሩስያ ዲብ ወክዱ ሕብርት ክምሰል ዐለት ልትአመር። ርኢስ ውዛራእ ብሪጣንያ ቦሪስ ጆንሰን ለመጽእ ወርሕ የናይር ዲብ ህንድ ዝያረት እግል ሊዴ ክምሰልቱ ሕቡር ሀላ። አግደ ሀደፍላ ናይ እላ ርኢስ ውዛራእ ጆንሰን ዲብ ሰልጠት ሐቆ ለመጽአ ዲብ ህንድ እግል ሊደያ እማ ለህላ ናይ ሰልፍ ዝያረት፣ ፍንጌ ብሪጣንያ ወህንድ እግል ለህሌ እብ ሰበት ለቡ መትባዳል ሽራከት እግል ልህደግ ክምሰልቱ ልትሸረሕ ሀላ። ብሪጣንያ ምን እትሓድ አውሮጳ እምበል እትፋቅየት ተጃረት እግል ትፍገር ክምሰል ቀድር በክት ሰበት ሀላ፣ ለዓድ ምስል ዝያድ 20 ደውለት እትፋቅያት ተጃረት ክምሰል ፈርመት ህዬ ልትአመር። ለእትፋቅየት ምን እትሓድ ሐቆ ለፈግረት እግል ልትከለቅ ለቀድር መጋድዕት እግል ትክራዕ እግል ትግበእ ክምሰል ቀድርመ ልትሐበር። ብሪጣንያ ምን እትሓድ አውሮጳ እግል ትፍገር ለተሐደደ ወቅት ሐቆ ክልኤ ሳምን እግል ለአክትም ቱ። ሐሽም እርሃብ ቦኮ ሐራም ዲበ ሐልፈት ሳምን ዲብ ናይጄርያ ናይለ ገብአ ዐዚግ ሐድ 400 ደራሳይ መስኡልየት ክምሰል ረፍዐ ትሸረሐ። ለሐሽም ዲብ ዮም 12 ዲሰምበር ዲብ ቅብለት ሙዳእ ጸሓይ ናይጄርያ ዲበ ህሌት ዝያድ 800 ደራሳይ ለነብሮ እተ መድረሰት ቦርዲን እንደ ወረ ለናይ ዐዚግ ምስዳር ለነስአ። ሕኩመት ናይጄርያ ለአረይ እግል ተአፍግር ጅህድ ትወዴ ክምሰል ህሌት እንደ ሸርሐት፣ አንፋር አምን ምስለ ሐሽም ህድግ ክምሰል አንበተው ሸርሐት ከህሌት። ሐሽም ቦኮ ሐረም ዲብ ሰነት 2014 ዲብ ናይጄርያ ዝያድ 200 አዋልድ ደራሳ ክም ዐዝጋ ልትፈቀድ። ዲብ ቅብለት ናይጄርያ ዲብ ክፍለት ሰነት 2020 ሌጠ ዝያድ 1000 ነፈር እብ ሱለሐም ሐቆ ተዐዘገው ክም ቀተለው ተቃሪር ሙነዘመት ምጅልስ ቅራን ለአፍህም። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀለ ወደሐን መየው።